በስመ አብ ወወልድ ወመንፈስ ቅዱስ አሐዱ አምላክ። ሰላም የተከበራችሁ የዚህ ቻናል ቤተሰቦች፣ እንዴት ሰነበታችሁ? እኔ ደህና ነኝ፣ እግዚአብሔር ይመስገን። ዛሬ ይዤላችሁ የመጣሁ የጾመ ፍልሰታ ምስባክ ከነሐሴ 3 ቀን ጀምሮ እስከ ነሐሴ 5 ቀን ያሉት በአንድ ላይ አጠቃልዬ ይዤላችሁ መጥቻለሁ። በትኩረት እንድትከታተሉ እጋብዛችኋለሁ። የነሐሴ 3 ቀን የነግህ ምስባክ። ለዓለም ወለዓለመ ዓለም እገኒ ለከ ለዓለም። ሁለተኛ ዜማ። እገኒ ለከ ለዓለም እስመ ገበርከ ሊተ እሴፈዎ ለምሕረትከ እስመ ሠናይትከ ኀበ ጻድቃኒከ። እንደዚህ ስድስት በሚሆንበት ጊዜ በወሰጠ ጠና በድርስ ከመጀመሪያው ፊደል ላይ ይረከርካል ማለት ነው። ኀበ ጻድቃኒከ። የቅዳሴ ምስባክ። ወይሰግድ ሎቱ አዋልደ ጢሮስ በአምኃ። ሁለተኛ። ወይሰግዳ ሎቱ አዋልደ ጢሮስ በአምኃ ወለገጽኪ ይትመሀለሉ ኵሎሙ አሕዛብ ወለገጽኪ ይትመሀለሉ ኵሎሙ አሕዛብ፣ አሕዛብ። ብዑላነ ምድር ኵሉ ክብራ። ሁለተኛ። ኵሉ ክብራ ለወለተ ንጉሠ፣ ለወለተ ንጉሠ ሐሴቦን። ሦስተኛ። ለወለተ ንጉሠ ሐሴቦን። አመ 4 ለነሐሴ ወይም ነሐሴ 4 ቀን የሚባል ምስባክ። ይስማዕ እግዚአብሔር በዕለተ ምንዳቤከ። ሁለተኛ። ይስማዕከ እግዚአብሔር በዕለተ ምንዳቤከ ወይቁም ለከ ስሙ ለአምላከ ያዕቆብ። ሁለተኛ። ወይቁም ለከ ስሙ ለአምላከ ያዕቆብ። ወይፈኑ ለከ ረድኤተ፣ ወይፈኑ ለከ፣ ሁለተኛ፣ ሦስተኛ፣ ወይፈኑ ለከ፣ አራተኛ፣ ወይፈኑ ለከ፣ አምስተኛ፣ ወይፈኑ ለከ ረድኤተ፣ ረድኤተ እመቅደሱ። ለአምላከ ያዕቆብ ላይ ያለው ድር ማለት እንድርያስ ማለት ነው። ምና ማለት ደግሞ ለሰማይ በደመና ነው። በምስባክ ጊዜ ልክ እንደ ወሰጠጠ ይሆናል ማለት ነው። የቅዳሴ ምስባክ። እግዚኦ በኃይልከ ይትፌሣሕ ንጉሥ። ሁለተኛ፣ እግዚኦ በኃይልከ ይትፌሣሕ ንጉሥ። ሦስተኛ፣ እግዚኦ በኃይልከ ይትፌሣሕ ንጉሥ ወብዙኀ ይትሐሠይ በአድኅኖትከ ፍትወተ ነፍሱ ወሀብኮ። አመ ሐሙሱ ለነሐሴ፣ ነሐሴ 5 ቀን የሚባል ምስባክ። ወአንሰ በጸሎትየ ኀበ እግዚአብሔር። ሁለተኛ፣ ወአንሰ በጸሎትየ ኀበ እግዚአብሔር ሣህሎ ለእግዚአብሔር፣ ሣህሎ ለእግዚአብሔር በጊዜሁ እንዘ ብዙኅ ሣህልከ። የቅዳሴ ምስባክ። ወትሠይመኒ ውስተ ርእሰ ሕዝብ፣ ሕዝብ ዘኢየአምር፣ ሕዝብ ዘኢየአምር ዘቀንየ ሊተ ዘቀንየ ሊተ ውስተ ምስማዐ እዝን፣ ውስተ ምስማዐ እዝን ተሰጥዎ።